ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་དེ་རིང་གནས་ཚུལ་ཁག་ཆེ་ཀུན། ལ་དྭགས་སི་ནང་དེ་རིང་ཀོ་ཝིད་19ནི་པོ་ཟི་ཊིབ་ནད་པ་སོ་མ་གཅིག་བིན་ཅེས་དང་མཉམ་པོ་ད་ཀོ་ཝིད་19ནི་ནད་པ་ཀུན་ནི་གྲངས་ཀ་11ཚུགས་པ་སླེབས་ཏེ་ཡིན་ནོག། གླེ་ནང་ང་ནད་པ་གཉིས་དང་ཀར་གིལ་ནང་ང་ཀོ་ཝིད་19ནི་ནད་པ་དགུ་ཡོད་དེ་ནོག། ལ་དྭགས་ཚོགས་གཞུང་མངའ་སྡེ་ཀོ་མི་ཤི་ནར་སེ་ཀྲེ་ཊྲི་རིག་འཛིན་བསམ་འཕེལ་ལི་དེ་རིང་གླེ་ནང་ང་ཚོགས་པ་ཞིག་འབོད་ད་མཛད་དེ་གླེ་དང་ཀར་གིལ་རྫོང་ངི་རྒྱ་ལམ་མི་གནས་སྟངས་མགྱོགས་བདེ་མོ་ཅོ་ཅེས་སི་སྐོར་ལ་རྫོང་གཉིས་ཀོའི་དཔོན་པོ་ཀུན་དང་མཉམ་པོ་ཚོགས་པ་འབོད་ད་མཛད་ཏོག། ཡང་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་རྒྱལ་པོའི་དབང་རྒྱལ་ལི་ཁ་རུ་རྡོ་ཡི་ཁ་གསར་བཞེངས་ཅོ་ཅེས་ཨིན་ཁཱན་སི་ཊེ་ཌི་ཡམ་དང་འབྲེལ་ཏེ་གནས་སའི་ཁ་སྐྱོད་དེ་འབྲེལ་ཡོད་ཀུན་དང་མཉམ་པོ་གསུང་གྲོས་མཛད་ཏོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་སི་ནང་ང་ཀོ་ཝིད་19ནི་ནད་པ་11ཡོད་མཁན་ཚང་མའི་ཁམས་བདེ་གནས་ལུགས་མགྱོགས་བདེ་མོ་ཡོད་དེ་ཨིན་ནོག། གླེ་རྫོང་ངི་ནང་ང་ཀོ་ཝིད་19ནི་ནད་པ་གཉིས་དང་ཀར་གིལ་ལི་ནང་ང་ནད་པ་དགུ་ཡོད་དེ་ཨིན་ནོག། མདང་ཁམས་བདེ་ལས་ཁུངས་ལ་སེམ་པལ་297ནི་རི་པོརྚ་ཀུན་སླེབས་ཏེ་ཨིན་ནོག། ཀ་ཁྲོད་ནེ་སེམ་པལ་གཅིག་གི་རི་པོརྚ་པོ་ཟི་ཊིབ་བིངས་ཏེ་ཨིན་ནོག། གཞན་སེམ་པལ་ཚང་མའི་རི་པོརྚ་ནེ་གེ་ཊིབ་བིངས་ཏེ་ཨིན་ནོག། དེ་རིང་ལ་དྭགས་ནེ་སེམ་པལ་588ནིའུ་ལྡི་ལི་NCDCཡ་ཀོ་ཝིད་19ནི་བརྟག་དཔྱད་དི་ཕི་ཡ་བཀལ་ཏེ་ཨིན་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཡོད་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ཁལ་རྩེ་ཅེག་པོསྚ་ཏི་ཁ་དང་བཱས་དྲུག་དང་སྒེར་རི་མོ་ཊོར་འཁོར་ལོ་རིགས་ཀྱི་ནང་ང་བེས་པ་57སླེབས་ཏེ་ཨིན་ནོག། ཕྱོགས་ཤིག་ནེ་ཨུབ་ཤི་ཅེག་པོའིནྚ་ཏི་ཁ་སྒེར་རི་མོ་ཊོར་འཁོར་ལོ་གཉིས་དང་ཊྲག་དང་ཊེང་ཀར་27ཡང་བེས་པ་40སླེབས་ཏེ་ཨིན་ནོག། ཨི་ཏུས་བེས་པ་ཀུན་ལ་སི་ཀྲི་ནིང་དང་མོ་ཊོར་འཁོར་ལོ་ཀུན་སེ་ནི་ཊའིཛ་ཅོས་ཏེ་ཨིན་ནོག། ལ་དྭགས་སི་ནང་ང་དག་ས་ཚུགས་པ་བསྡོམས་ཀོ་ཝིད་19པོ་ཟི་ཊིབ་ནད་པ་54བིངས་ཏེ་ཨིན་ནོག། ཀ་ཁྲོད་ནེ་ནད་པ་43རྒྱལ་ཏེ་ཕུད་དེ་ཨིན་ནོག། ཡང་དག་སའི་རིང་ལ་གླེ་དང་ཀར་གིལ་ལི་ཀོ་ཝིད་19ནི་ཕི་ཡ་དམིགས་ཏེ་ཚུགས་ཏེ་ཡོད་མཁན་སྨན་ཁང་ཀུན་ནི་ནང་ང་ཀོ་ཝིད་19པོ་ཟི་ཊིབ་ནད་པ་ཀུན་ནི་སྨན་བཅོས་དུ་ལེན་ཅིག་བཏང་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེན་ཊ་ག་ཝར་ནར་RK མ་ཐུར་རི་དེ་རིང་རྒྱལ་ས་ནིའུ་ལྡི་ལིའི་ནང་ང་ནང་བློན་ཨ་མིད་ཤཱ་དང་མཉམ་པོ་ཐུག་ག་མཛད་དེ་ཨིན་ནོག། དེ་ན་ཙོགས་ལ་ལེབ་ཊེ་ནེན་ཊ་ག་ཝར་ནར་རི་དེ་རིང་ལྡི་ལིའི་ནང་ང་ནེ་ཤ་ནལ་བིལ་ཌིང་ཀོན་སི་ཊྲག་ཤན་ཀོར་པོ་རེ་ཤན་ནི་ཁྲི་པ་དང་མེ་ནེ་ཇིང་ཌའི་རེག་ཊར་PK གུབ་ཏ་དང་མཉམ་པོ་ཐུག་ག་མཛད་དེ་ཨིན་ནོག། ཨི་གི་སང་སྔོན་ལ་མདང་ལེབ་ཊེ་ནེན་ཊ་ག་ཝར་ནར་སྲིད་གཞུང་ངི་བློན་པོ་ཌོག་ཊར་ཇི་ཏེན་དར་སིང་དང་ཐུག་ག་མཛད་དེ་ལ་དྭགས་སི་ནང་ང་ཀོ་ཝིད་19དང་འབྲེལ་ཏེ་དག་སའི་གནས་ལུགས་སི་སྐོར་དང་ལ་དྭགས་སི་ནང་ང་ཡར་རྒྱས་སི་ལས་སི་འགྲུལ་ལིན་ཡོད་མཁན་ཀུན་ནི་སྐོར་ལ་ཤད་ད་མཛད་ཏོག། ལ་དྭགས་དབུས་གཞུང་མངའ་སྡེའི་PWDསྐོར་རི་དྲུང་ཆེ་དང་ལ་དྭགས་སི་ཀོ་མི་ཤི་ནར་སེ་ཀྲེ་ཊྲི་རིག་འཛིན་བསམ་འཕེལ་ལི་དེ་རིང་གླེ་ནང་ང་ཚོགས་པ་ཞིག་འབོད་ད་མཛད་དེ་གླེ་དང་ཀར་གིལ་རྫོང་ངི་ནང་ང་རྒྱ་ལམ་ཀུན་ནི་ཚད་ལ་ཡར་སྐྱེད་བཏང་སྟེ་མགྱོགས་བདེ་མོ་ཅོ་ཅེས་སི་སྐོར་ལ་གསུང་གྲོས་མཛད་ཏོག། ཨི་ཏུས་UT བ་ཇེཊ་ཏི་སི་པེ་ཤལ་ཌི་ཝེ་ལོབ་མེནྚ་པེ་ཀེཇ་སི་ནང་ལོགས་ཀ་ཡར་རྒྱས་སི་ལས་སི་ཧྲུལ་ཅེས་ཨིན་མཁན་ནི་སྐོར་ལ་གྲོས་བསྡུར་མཛད་དེ་ཨིན་ནོག། ཨི་ཚོགས་པའི་ནང་ང་སྐོར་ཡང་སི་སྐོར་རི་ངེས་སྟོན་པ་མོ་ཧམ་མད་མུམ་ཏཱዝ་ཨ་ལི། R&B ཨིན་ཇི་ནི་ཡར་ཅིཕ་ཨིན་ཇི་ནི་ཡར་རུབ་ལཱལ་ཨང་གུ་ར་ན། PWD གླེ་སུ་པར་ཨིན་ཊེན་ཌེནྚ་ཨིན་ཇི་ནི་ཡར་PK ཤར་མ་དང་ཀར་གིལ་ལི་ཝེད་པར་ཀཱཤ། མུ་ནི་སི་པལ་ཀོ་མི་ཊི་གླེ་ཁྲི་པ་ཌོག་ཊར་ཡེ་ཤེས་རྣམ་རྒྱལ་དང་ཀར་གིལ་ལི་ཁྲི་པ་ཟ་ཧིར་ཧུ་སེན་ཀུན་ནི་ཐུགས་ས་མཛད་དེ་ཨིན་ནོག། ཨི་ཏུས་ཀར་གིལ་ལི་དཔོན་པོ་ཀུན་ནི་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་ཚོགས་པའི་ནང་ང་ཐུགས་ས་མཛད་དེ་ཨིན་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་རྒྱལ་པོའི་དབང་རྒྱལ་ལི་དེ་རིང་ཁ་རུ་རྡོ་ཡི་ཁ་རྩེད་ཐང་དང་སི་ཊེ་ཌི་ཡམ་གསར་བཞེངས་སི་ཕི་ཡ་ས་ཀྱད་ལ་གནང་བ་སལ་ཏེ་ཡོད་མཁན་ནི་གཟིགས་རྟོག་ནན་ཏེ་ཨིན་ནོག། ལེང་ཝེ་ཤིང་པྲོ་ཇེཀྚ་ཏི་ནང་ལོགས་ཀ་སྒོར་བྱེ་བ་1་དང་འབུམ་25འཆར་གཞི་ཡ་གནང་བ་སལ་ཏེ་ཡོད་དེ་ཨིན་ནོག། ཨི་ཏུས་སྡེ་དཔོན་ནི་སི་ཊེ་ཌི་ཡམ་ནི་བཟོ་དབྱིབས་དང་གསར་བཞེངས་ནི་འཆར་གཞི་ཀུན་ལ་སྐོར་ལ་ཁ་རུའི་SDM AG ཛར་གར། REW ཨེག་ཛེ་ཀིའུ་ཊིབ་ཨིན་ཇི་ནི་ཡར་སྐལ་བཟང་རྡོ་རྗེ། ཁ་རུའི་VDC ཁྲི་པ་བདེ་ཆེན་རྡོ་རྗེ། རྫོང་ངི་གཞོན་ནུ་ཀུན་ནི་ཕན་བདེ་དང་གསལ་ལྷང་སི་སྐོར་རི་དཔོན་པོ་ཚེ་རིང་བཀྲ་ཤིས། ཁ་རུའི་BDO དང་སྒམ་ཡུལ་ཡར་རྒྱས་ལས་ཁུངས་སི་ཨིན་ཇི་ནི་ཡར་ཀུན་དང་མཉམ་པོ་གསུང་གྲོས་མཛད་དེ་ཨིན་ནོག། སྡེ་དཔོན་ནི་ཁ་རུའི་ནང་ང་གསལ་ལྷང་སི་ཨི་བཟོ་དབྱིབས་གྲུབ་ཅེས་ནི་གནས་སི་མི་མང་ཀུན་ནི་ཡུན་རིང་སི་འདོད་དོན་ཞིག་གྲུབ་སྟེ་ཨིན་ནོག། ཀ་བོ་བུད་མཁན་ནི་ལོ་ཀུན་ནི་རིང་ལ་དངུལ་རོགས་མེད་མཁན་བོའི་བཞག་སྟེ་འགོ་འཛུགས་ཅོ་མ་ཐུབ་པ་ཨིན་པིན་མོལ་ཏོག། ཨི་ཏུས་REW ཨེག་ཛེ་ཀིའུ་ཊིབ་ཨིན་ཇི་ནི་ཡར་ཁ་རུའི་BDO དང་སྒམ་ཡུལ་ཡར་རྒྱས་ལས་ཁུངས་སི་ཨིན་ཇི་ནི་ཡར་ཀུན་ནི་སྡེ་དཔོན་ནི་སི་ཊེ་ཌི་ཡམ་ནི་ཕི་ཡ་བཟོ་དབྱིབས་རྒྱས་པ་ཞིག་གྲུབ་བཅུག་ཅེས་དང་ལག་ལུས་སི་ལས་ཅོ་ཅེས་སི་དུས་ཚད་གུན་ཚིག་ནང་བཞིན་བཀོལ་ཏེ་གསར་བཞེངས་ཡར་རྒྱས་སི་ལས་སི་གུན་ཤུགས་ཅན་དང་མཉམ་པོ་གྲུབ་དགོས་མོལ་ཏེ་བཀའ་སྤེལ་ལ་མཛད་ཏོག། སྡེ་དཔོན་ནི་ཨིན་ཇི་ནི་ཡར་གུན་ལ་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་གསལ་ལྷང་ལས་ཁུངས་སི་དཔོན་པོ་དང་ལས་བྱེད་པ་གུན་དང་བསྟུན་ཏེ་གསལ་ལྷང་སི་དགོས་དོམ་གུན་གསང་བའི་ནང་བོར་ཏེ་ལས་སི་གུན་གྲུབ་བཅུག་དགོས་མོལ་ཏེ་བཀའ་སྤེལ་ལ་མཛད་ཏོག། ཁོང་ངི་ཁ་རུའི་SDM དང་VDC ཁྲི་པ་གུན་ལ་སི་ཊེ་ཌི་ཡམ་གསར་བཞེངས་ངི་ལས་སི་གུན་མགྱོགས་པ་གྲུབ་བཅུག་ཅེས་སི་ནང་ང་ ཁོང་དང་མཉམ་པོ་ཕྱོགས་སྐྱོད་མཛད་ཅེས་ལ་ཞུ་བ་ཕུལ་ལ་མཛད་ཏོག། ལ་དྭགས་རང་སྐྱོང་ཚོགས་པ་ཀར་གིལ་རི་པོན་ཧྥེ་རོས་ཨེ་མད་ཁཱན་ནི་རྫོང་ངི་མི་མང་ཀུན་ནི་མཚན་ནི་ཀ་ལྗགས་ལན་ཅིག་སྤེལ་ལ་མཛད་དེ་དང་དེ་རིང་ང་འཛམ་གླིང་གང་པོའི་ནང་ང་ཀོ་བིད་19ནི་ནད་ཡམས་སི་བཞག་སྟེ་གནས་ལུགས་ཟུར་པོ་གྱུར་ཏེ་ཡོད་མཁན་དང་མི་གྲངས་མང་པོ་ཞིག་འི་སྲོག་གི་ཁ་ཀོ་བིད་19ནི་བཞག་སྟེ་གོད་ཁ་ལེབ་བིན་ཡོད་ཁ་ཡོད་དེ་ཡོད་དེ་ནོག་མོལ་ཏོག། རྫོང་ངི་མི་མང་ཀུན་ལ་འི་ནད་ཡམས་ནི་རང་རང་སྐྱོབ་སྟེ་འདུག་ཅེས་སི་ཕིའ་འགོག་ཐབས་སི་ལས་སིར་ཚང་མའི་ཁ་ལག་ལེན་ཅོ་དགོས་མོལ་ཏོག། ཁོང་ངི་ལོག་ཌའུན་བཞི་པའི་ནང་ང་ཚིར་ཀ་མང་པོ་ཞིག་ལོད་པོ་ཅོ་ཅེས་པའི་བཞག་སྟེ་SOP དང་ཁྲེ་ཏིག་ཀུན་ནི་ཁ་ནང་མེད་ཆ་ཅེས་སི་སྐབས་སུ་ཡོད་དེ་ཨིན་ནོག། ཨིན་ཀྱང་འི་ནད་ཡམས་སྤེལ་ཅེས་སི་འཇིགས་པ་ཡོད་མཁན་བོ་གཟིགས་ཏེ་ཀར་གིལ་རྫོང་ངི་མི་མང་ཡོངས་དང་དམིགས་བསལ་ལི་ཉེ་ཐུག་ཡུལ་ལི་གཞན་ཁག་ཀུན་དང་ཨི་རན་ནེ་ལོག་སྟེ་ལེབ་མཁན་མི་ཀུན་ལ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་བསླབ་བྱ་སྤེལ་ཏེ་ཡོད་མཁན་ནང་བཞིན་སོ་ཤལ་ཌིས་ཊེན་སིང་དང་པར་སོ་ནལ་ཧའི་ཇིན་ནི་ཁ་ནང་རྟགས་རྒྱལ་ལ་བོར་དགོས་མོལ་ལ་མཛད་ཏོག། སྡེ་དཔོན་ནི་འི་གནས་སྐབས་ཟུར་པའི་བིངས་ཏེ་ཡོད་མཁན་པའི་ཁ་འཇིགས་སྣང་མ་སྐྱེ་ནང་རྟགས་དྲག་པོ་བོར་ར་མཛད་དེ་གཞུང་རྩིས་གྲ་སྒྲིག་པ་དང་མཉམ་པོ་འི་ཚོད་ལྟའི་ནང་གདོང་ལེན་ཅོ་ཅེས་སི་ནང་རོགས་མཛད་ཅེས་ལ་ཞུ་བ་ཕུལ་ལ་མཛད་ཏོག། འི་དུས་ཁོང་ངི་ཀོ་བིད་19ནི་གདོང་ལེན་ཅོ་ཅེས་སི་ནང་མདུན་ལ་བིངས་ཏེ་ཕྱག་ལས་མཛད་དེ་ཡོད་མཁན་ཌོག་ཊརས་པེ་ར་མེ་ཌིགས་པོ་ལིས་ལས་བྱེད་པ་གཙང་སྦྲའི་ལས་བྱེད་པ་ཀུན་གཞུང་ངི་དཔོན་པོ་དང་ལས་བྱེད་པ་དང་གང་ཐད་དུ་ཚུལ་ལ་ཕྱག་ལས་མཛད་དེ་ཡོད་མཁན་དང་ཡང་འི་ལས་འགུལ་ལི་ནང་རོགས་མཛད་མཁན་ཚང་མ་ལ་གཞུང་རྩིས་གྲ་སྒྲིག་པ་དང་མཉམ་པོ་རོགས་མཛད་དེ་ཕྱག་ལས་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་ཏོག། རང་སྐྱོང་ཚོགས་པ་གླེ་སྡེ་དཔོན་ནི་དེ་རིང་སག་ཏི་ལྡན་ནི་ཁམས་ཟས་གཙོ་གནས་དང་བྲག་དཀར་རི་ཁམས་ཟས་གཙོ་གནས་ཀུན་ནི་གཟིགས་སྐོར་མཛད་དེ་བྲག་དཀར་རི་མངའ་སྡེའི་དབུ་སྐྱོང་བཞུགས་ཏེ་ཡོད་དུས། MPJTM Cares Initiative ནང་ལོགས་ཀ་ཁ་རས་ལག་ཤུབས་དང་ལི་ཊར་ལྔ་པ་སེ་ནི་ཊའི་ཟར་ཀུན་ཌོག་ཊརས་དང་པེ་ར་མེ་ཌིགས་ལས་བྱེད་པ་ཀུན་ལ་སྟལ་ལ་མཛད་ཏོག། ཡང་སྟིང་ནེ་ཁོང་ཅེམ་རེ་ཁམས་ཟས་གཙོ་གནས་ལ་སྐྱོད་དེ་ཁམས་ཟས་ལས་བྱེད་པ་ཀུན་ལ་PMJTM Cares Initiative ཀིཊས་ཀུན་བགོས་ཏེ་སལ་ཏེ་ནོག། ཁ་རུའི་ཁམས་ཟས་གཙོ་གནས་སི་ཀ་ཁ་རུའི་འགོ་པ་ཚེ་དབང་སྟོབས་ལྡན་ནི་བཞུགས་སེ་ནང་ང་སེ་ནི་ཊའི་ཟར་ལི་ཊར་ལྔ་པ་ལག་ཤུབས་དང་ཁ་རས་ཀུན་བགོས་ཏེ་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་བསམ་གྲུབ་བི་ནུབ་རེ་གཟིགས་སྐོར་མཛད་དེ་ཧར་གན་དང་ས་སོ་མའི་ཟམ་པ་དང་སྟག་ཤྲི་གྲོག་པོ་ཀུན་ནི་གཟིགས་སྐོར་མཛད་དེ་ཨིན་ནོག། ཡང་གི་རི་ཕེ་ཨོ་སི་ཡ་ཙམ་ཐུབ་མགྱོགས་པ་སྟག་ཤྲི་གྲོག་པོའི་ཆུའི་རྒྱུག་ལམ་བདེ་མོ་ཅོ་ཅེས་ལ་ཞུ་བ་ཕུལ་ལ་མཛད་ཏོག། སྡེ་དཔོན་གཞོན་པས་ཀོ་བིད་19དང་འབྲེལ་ཏེ་ནུབ་རེ་ནང་ང་གྲ་སྒྲིག་སྣ་ཚོགས་འགྱུར་ལེན་ཡོད་མཁན་ཀུན་ནི་སྐོར་ལ་ནུབ་རེ་SDM དང་མཉམ་པོ་གསུང་གྲོས་མཛད་ཏོག། ཨིན་ན་ཙོགས་ལ་ཁོང་ངི་སྤྱི་འཐུས་ཚེ་རིང་དབང་ཕྱུག་སྤྱི་འཐུས་ཀུན་བཟང་བློ་གྲོས་སྤྱི་འཐུས་རིག་འཛིན་ལྷུན་གྲུབ་དང་བདེ་སྐྱིད་དི་VDC ཀུན་དང་མཉམ་པོ་བདེ་སྐྱིད་ཧུན་དར་སུ་མུར་དང་པ་ན་མིག་ས་གནས་ཀུན་ནི་ནང་ང་ཡར་རྒྱས་སི་ལས་སེ་འགྲུལ་ལེན་ཡོད་མཁན་ཀུན་ནི་སྐོར་ལའང་གསུང་གྲོས་མཛད་ཏོག། ཨི་ཏོ་ཤ་ད་མཛད་མཁན་ནང་བཞིན་ནུབ་རེ་ནང་ང་མི་མདའ་56གཞོན་ནུ་ལྷན་ཚོགས་སི་ཕྱོགས་ནེ་ཧོ་ཊེལ་གཉིས་སི་ནང་ང་ཀོ་རན་ཊིན་ཅོས་ཏེ་ཡོད་མཁན་ནི་སྐོར་ལའང་ཤད་ད་མཛད་ཏོག། ལ་དྭགས་དབུས་གཞུང་མངའ་སྡེའི་དུད་འགྲོ་ར་ལུག་དང་ཉ་སྲ་སྐྱོང་སི་སྐོར་རི་ངེས་སྟོན་པ་ཌོག་ཊར་མོ་ཧམ་མད་ར་ཛའི་དེ་རིང་བོད་ཁར་བི་གཡག་སྲ་སྐྱོང་བཏང་ཅེས་སི་ཕཱརམ་མི་ཁ་ཀི་ལོ་ཝཊ་5འི་ཤུགས་ཅན་ནི་ཉི་མའི་ཤུགས་སི་ཁ་འདྲེན་ཆུའི་ཕིའ་ཆུ་བཏག་ཅེས་སི་པི་ལཱནཊ་དང་HP སབ་མར་སི་བལ་པམཔ་གསུམ་མི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། ཨི་ཏུས་ཞལ་འཛོམས་སྐྱོད་དེ་ཡོད་མཁན་ཚང་མས་སོ་ཤལ་ཌིས་ཊེན་སིང་དང་SOP ཀུན་ནི་ཁ་ལག་ལེན་མཛད་དེ་ཨིན་ནོག། ཨི་ཏུས་ཌོག་ཊར་ར་ཛའི་ཆུ་ཀོ་ནེ་དོན་ས་དང་དམིགས་བསལ་ལས་གཙང་པོའི་མཐའ་མའི་ཁ་ཆུ་ཡོད་མཁན་ཞིང་ཀུན་ལ་འདྲེན་ཆུ་བཏང་ཅེས་སི་ཕིའ་དུད་འགྲོ་རྒྱུད་སྤེལ་ལས་ཁུངས་སི་དཔོན་པོ་ཆེན་མོ་ཌོག་ཊར་ཕི་དཱ་ཧུ་སེན་དང་ཀར་གིལ་རི་ནིའུ་བལ་ཨེ་ནར་ཇི་ཌི་ཝེ་ལོབ་མེནཊ་ཨེ་ཇེན་སི་ངེས་སྟོན་པ་ཀ་ཅོ་ཨེ་མད་ཁཱན་ཀུན་ལ་ཆུ་བཏག་ཅེས་སི་ཨི་ཚིར་ཀ་འགོ་འཛུགས་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་ཏོག། बाकी सबमर्सिबल पंप 3 HP का पंप है। ये पर मिनट 60 लीटर की कैपेसिटी होती है, यानी पर डे 43,200 लीटर पर डे है। और फिर डिस्टेंस तो दी कना तकरीबन हाइट पर तकरीबन 80 मीटर की हाइट। हाँ। शुके कना खतो खतो। अच्छा, अच्छा, अच्छा। और फिर डिस्टेंस पर 285 मीटर। दी के शुमान में मना लॉस होते हैं। तकरीबन दोनों को मिला के हमारा कोई 18 करोड़ रुपए। उनको ट्रेनिंग भी देना है? उनको ट्रेनिंग भी देना है। हाँ, हाँ, उसको ट्रेनिंग देना है। स्किल डेवलपमेंट में और उसका स्पेशल जो बाहर से ट्रेनर ला के उनको डिजाइनिंग वगैरह डिजाइनर लाना है बस, एन फिर। इसमें स्पेशल डेवलप। ये बोथरगु का जो ये फार्म है, ये हमारे रीजन में, ये हमारे करगिल रीजन में याक का एक बहुत इम्पोर्टेंट फार्म है यहाँ पे, जिससे हमारे यहाँ लोकल आबादी को काफ़ी फ़ायदा पहुँचता है। तो इसमें इरिगेशन का प्रॉब्लम था, ये कैनाल तो बना हुआ था लेकिन फंक्शनल नहीं था। तो अभी क्रेडा के कर्टसी से यहाँ पे ये जो प्लांट लगा है, इससे इस फार्म का बहुत डेवलपमेंट होगा। I mean, grass development का है, जो है, बाकी इसमें काफ़ी फ़ायदा आएगा। बाकी जैसे आपका यूटी में क्या प्लान्स हैं, बहुत अच्छे हैं, लेकिन एक्चुअली कोविड की वजह से हम कुछ कर नहीं पाए। बाकी प्लान्स वगैरह तो सारा सबमिटेड है, अप्रूव भी है। तो जैसे जैसे फंडिंग होगा उसी तरीके से हम इस सेक्टर को बढ़ाएंगे। तो इंशाल्लाह। མི་ན་མ་ག་ཁ་དེ་རིང་ཨེས་པི་ཊ་རེ་ཕིག་ལ་དྭགས་མོ་ཧམ་མད་ར་ཕིག་གི་རི་ཚོགས་པ་ཞིག་བོ་ད་མཛད་དེ་ཟོ་ཇི་ལའི་རྒྱ་ལམ་བརྒྱུད་དེ་སྐྱེལ་འདྲེན་ཆ་ཡོང་བཏང་ཅེས་མང་ང་མགྱོགས་བདེ་མོ་ཅོ་ཅེས་སི་ཕིའ་ཨི་རྒྱ་ལམ་བོ་ཌ་བལ་ལེན་ཅོ་དགོས་ཏེ་ཨིན་ནོག་མོལ་ཏོག། ཨི་ཏུས་ན་སེ་པུ་ལིས་དང་པྲོ་ཇེཀ་བི་ཇ་ཡ་གི་ཁག་ཁུར་པ་གུན་ནི་ཚོགས་པའི་ནང་ང་ཐུགས་ས་མཛད་དེ་ཨིན་ནོག། ཁོང་ངི་རྒྱ་ལམ་མི་ཁ་ཀོང་པོ་ཡོད་ཁན་གུན་བཀངས་ཏེ་ཁ་རུད་དང་ས་རུད་ཡོད་ཁན་གུན་འཐེན་ཏེ་རྒྱ་ལམ་མགྱོགས་བདེ་མོ་ཅོ་ཅེས་ལ་བཀའ་སལ་ལ་མཛད་ཏོག། ཁོང་རང་ངི་ཟོ་ཇི་ལའི་གཟིགས་སྐོར་དང་པོའི་སྐབས་ཨེས་པི་ཊ་རེ་ཕིག་ལ་དྭགས་ར་ཕིག་གི་རི་སྐྱེལ་འདྲེན་ནི་ཕིའ་ཀོ་བིཌ་19་ནི་ཨི་གནས་སྐབས་སི་རིང་ལ་དམིགས་བསལ་ལི་གྲ་སྒྲིག་མཛད་དེ་ཡོད་ཁན་གུན་ནི་གཟིགས་སྐོར་མཛད་དེ་ཨིན་ནོག། ཨི་ཏུས་ཁོང་ངི་ཡུལ་ལི་ལ་དྭགས་ནི་སི་རི་ན་གར་དང་ལེ་བར་རི་གཞུང་ལམ་ཆེན་མོ་དང་ལེ་དང་ཀར་གིལ་གྲོང་ཁྱེར་གུན་ནི་ནང་ང་སྐྱེལ་འདྲེན་ནི་ཚིར་ཀ་མགྱོགས་བདེ་མོ་ཅོ་ཅེས་པོ་ཁོང་ངི་ལས་ཁུངས་སི་ལས་ཚིག་ཁག་ཅན་དང་པོ་ཁ་བོར་ཏེ་ཡོད་མོལ་ཏོག། ཁོང་ངི་ཊ་རེ་ཕིག་ཌི་པཱརޓ་མེནཊ་ཏི་དཔོན་པོ་དང་ལས་བྱེད་པ་གུན་ལ་རང་རང་ངི་ཕྱག་ལས་གུན་ཚང་མ་དང་མཉམ་པོ་མཛད་དགོས་མོལ་ཏོག། ཡང་མི་ན་མག་དང་ཤ་ཏ་ནི་ན་ལ་ཙོགས་གུན་ནི་ཁ་ཕྱག་ལས་མཛད་དིན་ཡོད་ཁན་གུན་ལ་སྟོད་ད་མཛད་ཏོག། ཨི་ཏུས་ཨེས་པི་ཊ་རེ་ཕིག་དང་མཉམ་པོ་ཨིན་སྤེག་ཊར་ནི་སར་ཨ་ལི་དང་ཊ་རེ་ཕིག་ལས་ཁུངས་སི་གཞན་ཡང་དཔོན་པོ་དང་ལས་བྱེད་པ་གུན་བཞུགས་ཏེ་ཡོད་པིན། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་དེ་རིང་ཀར་གིལ་ལི་ནང་ང་ཀོ་རན་ཊིན་ཅོས་ཏེ་ཡོད་ཁན་ནི་མི་མང་གུན་ནི་ཕིའ་གྲ་སྒྲིག་གུན་དྲན་དྲ་ཡོད་མི་ཡོད་དེ་སྐོར་ལ་གཟིགས་རྟོག་ནན་ཏེ་ཨིན་ནོག། ཨི་ཏུས་ཀོ་རན་ཊིན་དང་ཨའི་སོ་ལེ་ཤན་སེན་ཊར་རི་ནོ་ཌལ་ཨོ་ཕི་སར་གུན་དང་མཉམ་པོ་ཐུག་ག་མཛད་དེ་ཨིན་ནོག། ཡང་ནོ་ཌལ་ཨོ་ཕི་སར་གུན་ནི་ཨི་ཏུས་ལ་ཉིན་ཟླ་430་ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ལ་ཡོད་ཁན་དང་ཚང་མའི་ཁམས་བདེ་མགྱོགས་བདེ་མོ་ཡོད་ཁན་ནི་སྐོར་ལ་ཤད་དེ་ཨིན་ནོག། ལེ་རྫོང་ངི་རྫོང་དཔོན་ས་ཅིན་ཀུ་མར་རི་ལེ་ནང་ང་ཊྲག་གུན་ཕི་ཏོག་གི་ཆུ་ཚོད་7་ནེ་སྔ་ཏོག་གི་ཆུ་ཚོད་7་ཚུགས་པ་ཧྲུལ་ཆོག་ཅེས་སི་གནང་བ་སལ་ཏེ་ཡོད་ཁན་ནི་སྐོར་ལ་བཀའ་ཁྱབ་ཅིག་སྤེལ་ལ་མཛད་དེ་ཡོད་དེ་ནོག། བཀའ་ཁྱབ་ནང་བཞིན་ལ་དྭགས་དབུས་གཞུང་མངའ་སྡེའི་ཕིའ་དགོས་རིགས་ཁག་ཅན་ནི་ཅ་ལག་གུན་མ་ན་ལི་དང་ལེ་བར་རི་གཞུང་ལམ་ཆེན་མོ་དང་ལེ་དང་སི་རི་ན་གར་རི་བར་རི་གཞུང་ལམ་ཆེན་མོ་གུན་བརྒྱུད་དེ་སྐྱེལ་འདྲེན་ཅོ་ཨིན་ཞིག་དང་ཨིན་ནོག། ཀ་ཟུག་ག་ལེ་ནང་ང་སྒེར་རི་མོ་ཊར་འཁོར་ལོ་དང་ཀོ་མར་ཤལ་ཊེག་སིས་གུན་སྔ་ཏོག་གི་ཆུ་ཚོད་7་ནེ་ཕི་ཏོག་གི་ཆུ་ཚོད་7་ཚུགས་པ་འགྲུལ་ཨིན་ཞིག་དང་ཨིན་ནོག། ཡང་ཏེ་བོ་ནང་མའི་ནང་ང་བོར་ཏེ་ལེ་ཁྲོམ་སི་ནང་ང་སྐྱེལ་འདྲེན་ནི་ཚིར་ཀ་བདེ་མོ་ཅོ་ཅེས་སི་ཕིའ་ཊྲག་གུན་ཕི་ཏོག་གི་ཆུ་ཚོད་7་ནེ་སྔ་ཏོག་གི་ཆུ་ཚོད་7་ཚུགས་པ་ཧྲུལ་ཅུག་ཅེས་ཨིན་ཞུ་རུག། ཡང་ཨི་ཏུས་ཊྲག་གུན་གྲངས་ཀ་10་10འི་ནང་ང་ཧྲུལ་དགོས་ཏེ་ནོག། ལ་དྭགས་ནང་པའི་ཚོགས་འདུ་ཟངས་དཀར་རི་གཞོན་ནུ་ཡན་ལག་གི་ཕྱོགས་ནེ་ཞུ་བ་ཕུལ་ཁན་བིལ་ཏ་ནེ་ཀ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་ཕན་བདེ་སྐོར་རི་འཛིན་སྐྱོང་ངི་ཕྱོགས་ནེ་ལ་དྭགས་ནང་པའི་ཚོགས་འདུ་ཟངས་དཀར་གཞོན་ནུ་ཡན་ལག་གི་ཡིག་ཚང་ཞིག་གསོ་གཙང་ཅེས་སི་ཕིའ་སྒོར་250,000་སལ་ཅེས་དང་ཕོ་བྲང་ངི་རྒྱ་ཕིབས་སི་ཕིའ་སྒོར་50,000་འི་དངུལ་རོགས་སལ་ཅེས་སི་བློ་གཏད་སལ་ཏེ་ནོག་ཞུ་རུག། པུར་ཏིག་ཙེ་མངའ་སྡེ་དབུ་སྐྱོང་གུ་ལམ་ཨ་བྷ་སི་ཀར་གིལ་ལི་ཡོན་ཏན་སྐོར་དཔོན་པོ་ཆེན་མོའི་མཚན་ནེ་ཀ་ཕྱག་བྲིས་ཤིག་ཕུལ་ཏེ་པུར་ཏིག་ཙེ་འཛིན་གྲྭ་12་པའི་སློབ་གྲྭ་ཁང་ངི་ནང་ང་འདྲེན་མོ་བཞུགས་ཏེ་ཡོངས་ཏེ་སློབ་གྲྭའི་ནང་ང་སྒོ་སྐར་ཁུང་གུན་བཅག་ཅེས་ཏེ་འདོད་མེད་ཅོས་ཏེ་ཡོད་ཁན་བོ་གཟིགས་རྟོག་མཛད་དེ་ལས་ཚིར་འོས་པ་ནང་བཞིན་ཧྲུལ་དགོས་མོལ་ཏེ་ཞུ་བ་ཕུལ་ཏོག། ལ་དྭགས་ནང་པའི་ཆོས་སྐུལ་ཚོགས་པའི་ཕྱོགས་ནེ་ལྡི་ལི་ནང་ང་སྨན་དཔྱད་འགྲུལ་ཨིན་ཡོད་ཁན་མ་ཧྲོ་པ་དང་ནུབ་ར་པ་ནད་པ་གཉིས་ལ་སྒོར་20000་20000འི་རོགས་རམ་ཀལ་ལ་མཛད་དེ་ནོག། ཨི་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།